Laiza TV ရဲ ဝူယူကန် ပီနာရာ စံတဲ့ နှုတ်ခိုင်းတောင်စော် မျိုးစုံကြီး ရောက်ယို ဝုန်းစိန်နာကရှုံ အနာချိုမဲမုံ ချေတုံနော် အခုရဲ လော်သွန်းကြမ်းရဲ ငိုစလော်စော် ကျွန်ဖောက်လံနိုတော် လမ်းချိုရန် ဆောင်ကျိုးလို့စငိုင် အနာဝိုးကျိုးနဲ့ လော်သွန်းကြမ်းမှာ ပူတာအိုချိုဝိုးမဲ ကြောက်ချော့ ကော်ချိုကော်ထို ကျိုးလိုဝါလော်သွန်း လွေချေလဲယင်း မုတ်ကျိုးခန်းခမ်းရဲ တန်ဖုံဝါလော်သွန်းဝဲ လိုင်ဇာအိုမိုးခုတ်မဲ ဖေဖော်ဝါရီ လိုခေမဲ ဆိုင်ကယ် accident ဂျေမျိုးလိုရာ လော်သွန်းကြမ်းရဲ ဆောင်ကျိုးလို့စငိုင် ပူတာအိုချိုဝိုးမဲ မတ်ချ်ခေ ပီပါနေမဲမုံ ကြောက်ချော့ ကော်ချိုကော်ထို ကော်ကျိုးမုံ အောင်းနာရူငိုင် အချို ဝပြူဝီ တာရူမဲ ဟိုပါရာ ပူတာအိုချိုဝိုးမဲ အနာအော် ကြောက်ချော့ အောင်းကျုံ စီပန့်ရှိလမ် တန်ဖုံဝါရူငိုင် လိုင်လိုဝါအယိုရဲ တလီတာငိုင်ရာ တပလင်းရဲ မြိုင်ငွဲ ရှေ့တောင် အောင်းရူမဲ အနာ တပလင်းရဲ မြိုင်ငွဲ ပီတောင်ဝဲ အောင်ပီနာဝါကာမုံ ပူတာအိုမဲ ဝပြူတယောက် တာရူငိုင် ပူတာအိုချိုဝိုးမဲ လိုင်လိုဝါခေ အခို ကေခိုက်ပွေပွေမုံ မြစ်ကြီးနား ပူတာအိုခေတန်းရဲ လော်ပီတိုရာအယို ဇိုင်ယိုဝဲ ကြောက်ချော့ရဲ မဂိုးထိုးလိုင်ယူရူမုံ ကြောက်ချော့ မကြိုပွေလိုရူမုံ မန်းပြူဝီ မိုးတိုကြောက်ရင်းရဲ့ ဒူစုကင်းချာရူမဲ ဂုခဲခုတ်ရူဇာမက ပြနိုခုတ်မုံ မချိဖိုရချာရာ ပြူကြမဲ စရှုံကောင်ငိုင်ရမို့ရဲ မချိယုံချို မထုံကျိုးလိုအယိုမီ မဂိုးကြည်ရရာအချိုကြံ ပွေရူရဲ ဂိုးပါယူရာ ချရာ ပူတာအို မြစ်ကြီးနားချိုရဲ တောင်မန်ချောင်းလူကတပ် KIA ရဲ့ KPDF ကြံ မြိုင်ကတပ်ရဲ့ ကေပွေပွေရာအယိုမဲမုံ ဖေဖော်ဝါရီ 88 ပါနေ ချေရှို ပီတိုရူငိုင်မုံ မတ်ချ်ခေ 8 ပါနေမဲမုံ ဇိုင်ယိုထိုမိုးတိုဝဲ ကြောက်ချော့ထိုမိုးတိုတမျိုးရဲ လဲနုံဝါရူငိုင်အချို ဂိုးပါရာ ပါထိုးရှိုက်ပမန်ကြောင်ခမ်းကျိုကို လွေချေ လဲယင်း မုတ်ကျိုဝခန်းခမ်းရဲ မတ်ချ်ခေ 5 ပါနေ နေစုံ ကုတ်ယိုကို ခုမဲမုံ တရာဝွန် တန်ဖုံပီဝါကာမုံ ဝပြူတယောက် တာရူမဲ ဟိုပါယူရာ လဲယင်း မုတ်ကျိုဝခန်းခမ်းရဲ တန်ဖုံပီငိုင်ယန်းရဲ ဇိုင်ယိုထိုးလဲရူမဲ ကအော်ရဲချို တကြိတထုံဇာမကဲထိုးလဲ ပြောက်လိုရူဇာမက မုတ်ကျိုဝခန်းခမ်းမဲ ဇိုင်ယိုထို မိုးတိုကုံမို့ရဲ နဘုတ်ချမုံ ဇိုင်ကြမ်းရဲ မုတ်ကျိုဝခန်းခမ်းမဲ စံပီပါတိုမုံ လဲကေရူမုံ မုတ်ကျိုဝခန်းခမ်းမဲ ဇိုင်ယိုထိုးလဲ ဂုတ်ရာကာမုံ ဝပြူတယောက် တာရာ Shalai gaw shalai nga ma ai rai tim, pyen hpring tup shalai ai masa gaw n rai nga ma ai, la dat yu, jahkring dat yu, bai hpaw dat yu di, dai hku kajam galam rai nga ma ai re. Dai ning gaw, ya na masa hku sha rai jang gaw, ndai kumshu gaw hpa mi nga nga, sumpum masum na sumpum mi gaw nga mat na masa nga ai hku re. Chara muk kyo wa hkang hkam re, lai lu wa March hkye 1 ne me mu, loi je e, lai yin wa yin me, Covid na buk cha myung ru pyu, kye da myu lu ru mu, myai mang shai me, zai yu chyam re, malai kye ne taw, laha asuya hkyo ya, ayu tu ga taw ru majaw, tara wung pyi taw ru nngai. Loi je lai yin muk kyo wa hkang hkam hkyo wa, myai mang shai me, hkawng, lauk-chuk, ngu myau e, ching chyam re, agawng taw htaw lai yu ra, muk kyo wa hkang hkam nngai ru re, law pyaw amun sawng kyaw taw ru nngai. Laiza Wamu me motor cycle htawng ra ahkyaw chyam majaw ne hkri me, Wamu hkum me pya da chyam, ne hkung ngaw maw wung mu wu gam na ru nngai yang re. February law hkye me, cycle accident boi ra mahtawng, kawng 13 ra ahkyaw myu lu ru re, gu ba ra. Wamu hkum me ana zing ya, lai lu wa zing htaw pya da chyam, maw wung ru mu, 2018 zing, January law hkye me a, accident shi lang boi nngai yang re, kawng 13 ra byu mana ru nngai. February law hkye me a, accident guk lang boi mung, kawng 13 ra byu baw ra ahkyaw, Wamu me pya da dahe seng du ta ra. January praw 5 ya shani du hkra shang ai. Shana hkying 10, masa hta hkan na hkying 11, hkying 12, dai ten du hkra shang ai majaw, ndai January shata gaw accident byin ai gaw lahkawng shang nga, hku rai nga, asak si sum ai lam n nga. Ating ya hte le byin wa ngu, ndai February shata kaw na byin wa ai. Dai February shata gaw mung, anhte ya ndai dingyang na gaw accident byin ai ahkying aten hta, asak si sum ai lam yawm wa lu na matu, anhte motor cycle gawn hkang rung hku nna me e, lam kaw tsap nna mung shawa ni hpe e, cycle baw chyawp chyawp na matu, cycle baw chyawp n chyawp ai ni hpe cycle baw chyawp ai nhtang chyawp na matu, dingrun tsun sadi jaw taw nga ai kata gaw, February shata gaw amu gaw, accident amu gaw jahku lang byin ai. Dai gaw e, masha kaba la lahkawng hte e ma kasha langai mi 4 ning ram re ma la kasha, si sum mat wa ai, yawng ren gaw masum si sum ai lam nga ai re. ပျာဒါတပ် ချိုးယံန့ၣ်ခုံကို မောင်ပြုကျန် မော်တော်ဆိုင်ကယ် စောင်မော်အလတ် မောက်စောင်းမူ စောင်နဲတော် နဘုတ်ကျုံးလားတြားရဲ့ တချို့ မောက်တင့်မူ ကျောက်ရင်းကြီးနယ်အချို့ရဲ ဝူးကမ်နာရုငိုင် လိုမြိုင်လိုထွေချို လော်ဒွန်ဟောရူ ချမေတုံနိုဝါ လော်ဒွန်ရဲ တင်ကျူနာရာ မိဖုံမွန်နောင်အလတ် ရောက်ယို ဟွန်စိန်နာရှွန်။